အားလုံးပဲမင်္ဂလာပါရှင်။ Jotto Love Story YouTube Channel ကနေပြန်လည်ကြိုဆိုပါရစေ။စိတ်ဝင်စားဖို့ကောင်းတဲ့ဇာတ်လမ်းတွေနေ့စဉ်တင်ဆက်ပေးနေပါရစေ။ဒီနေ့မှဆိုရင်တင်ဆက်မယ့်ဇာတ်လမ်းကတော့စာရေးဆရာနေမင်းတွေစက်မှုမန္တလေးရှိတာထားတဲ့မောင်အေးငိမ့်နှင့်မကောင်းသူပေကောင်းသူခင်ဆိုတဲ့ဝတ္ထုရှိဇာတ်လမ်းတွေကဒီနေ့တန်ဆင်တင်ဆက်မယ့်ဇာတ်လမ်းတွေကတော့မောင်အေးငိမ့်နှင့်ကဝီငမင်းဆိုတဲ့ဇာတ်လမ်းတစ်ပုဒ်နဲ့အတူတစ်ဆက်တည်းတင်ဆက်မှာကကဝီရာဇာဘာသာဆိုတဲ့ဇာတ်လမ်းတွေထိမင်းစုရွာကတပတ်ကြီးရဲ့အကြောင်းတွေကိုတင်ဆက်မှာဖြစ်ပါတယ်။တင်ဆက်မှုမစတင်ခင်မှာတန်ဆင်တို့ရဲ့ channel ကို like and subscribe နဲ့အားပေးဖို့လည်းတောင်းဆိုချင်ပါတယ်။ဇာတ်လမ်းသစ်တွေတင်နိုင်သိရှိစေဖို့အတွက်ဘေးနားမှာရှိတဲ့ချက်ပေးခန်းလောင်းကိုလည်းနှိပ်ထားပေးပါရှင်။မောင်အေးငိမ့်တယောက်အိမ်ကိုပြန်လာတဲ့လမ်းတစ်လျှောက်မှာမကောင်းတဲ့ကဝေအတက်တွေနဲ့အောက်လမ်းအတက်ပညာတွေကိုနှိမ်နင်းလာခဲ့တယ်။ကဝေမျိုးစုံအောက်လမ်းမျိုးစုံနဲ့ရှင်ပြန်လာခဲ့ရတော့ပညာတွေပုံမရရှိလာခဲ့တယ်လို့သူတက်ကြွန်းထားတဲ့အင်းပညာကိုလေအကျိုးရှိရှိအသုံးချတတ်သွားလေတယ်။ဒီလိုနဲ့သူ့ရွာရောက်တော့ရွာတဲကိုမဝင်သေးပေရွာထိပ်ကဇရက်မှခိတနာနေတယ်။သူနာနေတော့လူကြီးတယောက်ရောက်လာတယ်။အဲ့ဒီလူကြီးကငါတူဦးကြီးကိုဇရက်ပေါ်မှာခိတခဏနာခွင့်ပြုပါ။ရပါတယ်ဗျနားပါဦးကြီး။ဇရက်ဆိုတာမျိုးကခရီးသွားလူသူတွေခရီးတစ်ထောင်နားဖို့ရစောက်ထားခြင်းမှာနားလို့ရပါတယ်ခင်ဗျာ။ဇရက်ပေါ်ကိုတက်ပါဗျ။အေးကွေတာရုကွေတာရုတာရုအဲ့ဒီလူကြီးလေဇရက်ပေါ်တက်ပြီးမောင်အင်းကြီးအနားကိုသွားရောက်ကစကားဆံမီပြောလေတယ်ဒါနဲ့တူမောင်ကခရီးသွားလားကွေမဟုတ်ပါဘူးဦးကြီးကျွန်တော်ကဒီဝါသားတယောက်ပါဟုတ်လားကွေဦးကြီးကတော့မင်းကိုဒီဝါမှာမမြင်ဘူးဘူးဖြစ်နိုင်ပါတယ်ဦးကြီးကျွန်တော်ကဒီဝါကနေ15နှစ်သားကလေးကထွက်သွားတာအခုမှပြန်လာတာပါဟုတ်လားငါတူဦးကြီးလည်းဒီဝါသားပါဒီဝါသားဆိုပေမဲ့ဒီဝါကိုရောက်တာတော့မကြသေးဘူးကွဒါနဲ့ငါတူကမိဘနဲ့စိတ်အခက်မသိလို့အိမ်ကနေထွက်သွားတာလားမဟုတ်ပါဘူးဦးကြီးကျွန်တော်ကခုနှစ်ရက်သားသမီးတွေကိုကေတင်မှုရအတွက်ဆရာတယောက်နဲ့ပညာသင်လိုက်သွားတာပါအော်ဟုတ်လားအဲ့ဒါကြောင့်ထင်တယ်ဦးကြီးဇရက်သေးကိုမဝင်ခင်ငါတူကိုလှမ်းကြည့်တော့ငါတူရဲ့ရုပ်စင်းအင်္ဂါအရာတာမန်လူမဖြစ်နိုင်ဘူးလို့ဒါဆိုရင်ငါတူကအခုအသက်ဘယ်လောက်ရှိလဲကွကျွန်တော်အသက်ကအခုဆိုရင်25နှစ်ရှိပါပြီ။ဆရာကလည်းကျွန်တော်ပညာရည်ဆုံးလို့လူသားတွေကိုကဲတင်ဖို့ရတယောက်တည်းလွှတ်လိုက်တာပါ။ဟုတ်လား။အခန့်တင်းလိုက်လေတူမောင်ရဲ့။အခုဒီဝါမှာပယောဂကတ်နေတယ်ကွ။ဆရာတွေလည်းမကေနိုင်ဘူး။အဲ့ဒီအိမ်ရဲ့အဖြစ်ကတော့တနာစီဟာပဲကွ။ဟုတ်လားဦးကြီး။ကျွန်တော်ကူညီပါမယ်။ဒါနဲ့ဒီဝါတည်းရဆိုတော့ဘဲအိမ်လေးဦးကြီးပြောပြရမှာပေါ့။အဲ့ဒီအိမ်ကဥတာဝါနဲ့ဒေါ်မေမြတို့ရဲ့အိမ်ပါကွ။သူတို့ခင်ဗျာတနာစီရပါကွာတမီးလေးရတယောက်ပဲရှိတာအခုအဲ့ဒီတမီးကိုပယောဂကတ်နေတာမောင်အင်းကြီးတယောက်သူ့ရဲ့အဖြစ်ကိုကြားလိုက်ရတော့အလုံးမင်းစိတ်မကောင်းဖြစ်သွားပြီးတော့မျက်နှာညှိုးနှွားသွားရလေတယ်ဒါပေမဲ့ချက်ချင်းမင်းပြန်ထိန်လိုက်ပြီးတော့ဟုတ်ပါပြီဦးကြီးကျွန်တော်ကူညီပါမယ်ဦးကြီးအဲ့ဒီအိမ်ကိုလိုက်ပြပါမောင်အင်းကြီးလည်းအဲ့ဒီလူကြီးနဲ့အတူဝေးကွာနေတယ်သူ့မိဘတွေအိမ်နဲ့သူ့ရဲ့သူ့ရွာတဲကိုဝင်ခဲ့ပြီမရောက်တာနှစ်ကြာပေမယ့်သူရွာလေးကအရင်အတိုင်းပါပဲအဲ့ဒီလူကြီးကသူတို့အိမ်ရှိလေရောက်ရောကိုသားဝဗျို့ကိုသားဝအိမ်ထဲကနေလူကြီးတယောက်ထွက်လာပြီးတော့အော်ကပ္ပိယကြီးပဲဘာအကြောင်းကိစ္စရှိပါသလဲကပ္ပိယကြီးဆရာတော်ကအခေါ်လွှတ်လိုက်လို့လားမဟုတ်ပါဘူးကွမင်းတို့အိမ်ကပယောကကိုကုဖို့ရအတွက်ဆရာတယောက်ခေါ်လာခဲ့တာပါဟုတ်လားဘယ်မှာလဲဗျကပ္ပိယကြီးရဲ့ဒီမှာလေကွာဆိုပြီးမောင်အင်းငိမ့်ကိုလက်ညှိုးထိုးပြလေတယ်ကိုသာဝါကနေဟာဗျကပ္ပိယကြီးကလေဒီကောင်လေးကဘလို့လို့ဆရာဖြစ်မှာလဲဟာကိုသာဝါကလေအမြင်နဲ့ကြည့်ဆိုပြောမနေနဲ့ဗျအမြင်နဲ့လက်တွေ့ဆိုတာတခြားစီရှိတတ်ကြတယ်အခုဒီကောင်လေးကအသက်ငယ်ပေမဲ့ပညာမငယ်ဘူးမောင်ပြီးတော့မင်းသမီးကလေပယောဂကတ်နေတာဘယ်ဆရာမှမနိုင်ဘူးမို့လားအခုငါခေါ်လာတဲ့ကောင်လေးကအင်းပညာကိုအဆုံးစွန်ထိတက်မြောက်ထားတဲ့ဆရာပဲဟုတ်လားမတိလို့ပါငါတူရဦးကြီးကိုခွင့်လို့ပါရပါတယ်ဦးကြီးရဲ့မတိလို့ဖြစ်တာပဲပြီးတော့တူမောင်ကဦးကြီးသားအရွယ်ပါတောင်းပန်စရာမလိုပါဘူးဦးကြီးအေးကွာဦးကြီးလည်းတမိစောကတ်နေလို့မစင်ကျင်လိုက်နိုင်ဘူးဦးသားလေးသာအချင်းဒီနေရာမှာရှိနေသေးရင်တော့တူမောင်အရွယ်လောက်တော့ရောက်ပြီအဲ့ဒါကြောင့်မယုံတယ်လို့ဖြစ်နေတာဦးကြီးရဲ့ဝမ်းနည်းစရာတွေတွေးနေလို့ရောဖြစ်ပြီးသမျှကအစ်စ်တစ်ဖန်ဖြစ်မလာနိုင်ပါဘူးဦးကြီးသမီးတို့သာဖခင်ကခေါ်ခဲ့ပါဗျကျွန်တော်ကုပေးပါမယ်ဟုတ်ပါပြီငါတူရဲ့ဦးကြီးခေါ်ခဲ့ပါမယ်မောင်အင်းကြီးလည်းအိမ်မော်ကိုတက်ပြီးဖခင်စီကိုသွားတယ်
ဖျားစင်ရှိရောက်တော့ငါးပါးတီလာခန့်ယူပြီးအထက်ပုဂ္ဂိုလ်တွေကိုတိုင်တယ်လိုက်တယ်။သူရှိသောဥတာဝါနေအတူမိန်းကလေးတယောက်ရောက်လို့လာလိမ့်တယ်။မိန်းကလေးကအသက်18နှစ်အရွယ်ဆိုပေမယ့်တောသူဆိုတော့ခန္ဓာကိုယ်အချိုးအစားကကြည့်လို့လည်းကောင်းနေ။ကဲညီမဖျားကိုဥချရှိခုဘလို့ဖြစ်တာလဲဆရာကိုပြောပြ။ဟုတ်ကဲ့ပါဆရာ။ကျမနာမည်ကနှင်းမြပါ။အဲ့ဒီနေ့ကကျမတို့တငယ်ချင်းတွေရွာထိပ်ကဖျားကိုသွားပါလိ။ဖျားကနေပြန်လာတော့ကျမထအသက်ကြီးတဲ့လူတွေတယောက်ကကျမတို့ရှေ့ကပိတ်ရက်ပြီးကျမကိုလူပြိုစကားဖွင့်ပြောပါလိ။အဲ့ဒီတုန်းကတငယ်ချင်းတွေရှေ့မှာအပြောခံရတော့ရှက်စိတ်မှုန်ပြီးသူ့ကိုပါရိုက်ခဲမိပါလိ။ပြီးတော့သူ့ကိုညင်းခဲ့ပါလိ။ညရောက်တော့ကျမဘလို့မှကိုအိတ်မရတော့ဘူး။ဘိုက်ကမတရားကိုနာလာပြီးအော်နေရတာပါပဲဆရာ။အခုဆိုရင်နာလို့အော်ရလွန်လို့လူလဲနှုံးချီနေပါပြီ။မောင်အင်းကြီးလဲသူ့ညီမဖြစ်ကိုကြတော့စိတ်မကောင်းလဲဖြစ်သွားသည်။ဟုတ်ပြီဆရာကုပေးပါမယ်မောင်အင်းကြီးကသူ့ဆရာနဲ့တကွအထက်ပုံကိုယ်တွေတိုင်တယ်လိုက်ပြီကဲအခုမိန်းကလေးစီမှာဆွဲကပ်နေတဲ့ဆွဲရင်းဝင်လာစီဆရာဆရာကြီးများအမိတ်ငါဆရာရဲ့အမိတ်မိန်းကလေးမှာရုတ်တရက်ဖယားစင်အကျော်ပေးကထိုင်လိုက်လေတယ်ပြီးတော့မောင်အင်းကြီးကိုဆရာစုပ်ဘာလို့ငါ့ကိုခေါ်တာလဲငါကကဝေးဆက်နှစ်ကျိုးကိုဂျွန်းထိုးတက်လာတဲ့ကောင်းกว่าကဝေးငမဲဆိုတာငါပဲမင်းလောက်ကတော့တနာတယ်မင်းမသာဘာကောင်းမင်းဖြစ်ဖြစ်ဂယုမဆိုင်ဘူးအခုဒီကောင်မလေးမှာမင်းလှုပ်ထားတဲ့ပညာတွေအကုန်ယူသွားမယူနိုင်ဘူးကွာဒီမင်းကလေးကိုငါမင်းမလှုပ်ခိုင်းမလို့ကွာမင်းငါ့ကိုနာရုံတိုက်ရင်ဒီမင်းကလေးမှာလှုပ်ထားတဲ့ပညာတွေပြန်သိမ်းသွားမယ်မဟုတ်ရင်တော့လားမင်းကိုပါငါအသိသက်မယ်မောင်အင်းကြီးလည်းအဲ့ဒီစကားကြားတော့ဒေါသထွက်မိပြီးကဝေငမင်းဆိုတဲ့ကောင်ကိုအသိသက်ဖြစ်ခြင်းစိတ်ပေါက်လာလေတယ်အဲ့ဒီအချိန်မှာသူ့နားထဲမှာသူ့ဆရာရဲ့စကားတန်ကိုပြန်ချောင်းလာလေတယ်။ငါတပိပယောကကုတော့မယ်ဆိုရင်အခြားတစ်ဖက်ကကဝေပဲဖြစ်ဖြစ်အောက်လမ်းပဲဖြစ်ဖြစ်အတက်နိုင်ဆုံးမြစ်တာထားပါ။မြစ်တာလက်နဲ့တည်တာအကောင်းဆုံးသောလက်နဲ့ဖြစ်တယ်ဆိုတဲ့စကားတန်ကိုပြန်ချောင်းပြီးတော့စိတ်ကိုလျှော့ကမြစ်တာရက်ခံနေ။မြစ်တာရက်ခံတော့မရတော့မှမောင်အင်းကြီးကကောင်းပြီလေမင်းသဘောပေါက်မင်းအရင်စတိုက်အဲ့ဒီလိုပြောလိုက်တော့ကဝေငမေးကဗဇဏလက်ကခါဂါထာရုပ်ပြီးမောင်အင်းကြီးစီပြစ်လိုက်လေတယ်။မောင်အင်းကြီးလေးအဲ့ဒီအရာကိုမြင်လိုက်ရတော့လေးသေးဝေအကာအကွယ်ဆက်ဝိုင်းအင်းဆွဲပြီးကထားတယ်။ကဝေငမဲကသူ့ပြစ်တဲ့ဆက်မထီတော့အိမ်အပြင်တစ်ပင်ကိုလက်နဲ့ယူသလိုလှုပ်ပြီးတော့ဂါထာရွတ်လိုက်လျာပြားပရုံးတွေဖြစ်ပြီးမောင်အင်းကြီးစီသွားတယ်။မောင်အင်းကြီးကအဲ့ဒီအတိုက်ကိုမြင်တော့လာနေတဲ့ပြားပရုံးတွေကိုကြည့်ပြီးမူလပြန်စီလို့အမိန့်ပြန်လိုက်တော့လမ်းတစ်ဝက်မှာတွင်သေရွက်တွေအဖြစ်ပြန်ပြောင်းပြီးမျိုးပေါ်ကိုကျသွားလေတယ်။ငမဲကမင်းကအသက်လောက်တောင်စွန်းနေတော့ငါရဲ့နောက်ဆုံးဆက်ကိုခန်းနိုင်ခန့်ကြည့်လို့ပြောပြီးသူ့ရဲ့အစွမ်းတွေအကုန်စုပြီးလက်ဖဝါးပေါ်စုပြီးမောင်အင်းကြီးစီပြစ်လိုက်တယ်။မောင်အင်းကြီးကအဲ့ဒီဆက်ကိုမြင်တော့ချက်ချင်းပင်လေထဲမှာသူ့ပြန့်မှန်ကအထိနာသွားတယ်။မောင်အင်းကြီးကတော့ကဝေကောင်မင်းရှုံးပြီမင်းပညာတွေပြန်နှုတ်သွားအဲ့ဒီလိုပြောလိုက်တော့ငမဲကနှင်းမြရဲ့ခန္ဓာကိုယ်ကိုအပေါ်အောက်ကသူ့လှုပ်ထားသမျှကိုပြန်နှုတ်တယ်။နှင်းမြကိုယ်ရေကမထွက်မီမောင်အင်းကြီးအားကျဉ်းဝါသွားလိမ့်တယ်။မင်းငါ့ကိုနိုင်လို့မန်တက်မနေနဲ့ငါဆရာနဲ့ဆိုရင်မင်းအသက်ပျောက်သွားစေရမယ်မင်းဆောင်နေငါပြန်လာခဲ့မယ်လို့ပြောပြီးထွက်သွားလိမ့်တယ်ကဝေကောင်လေးထွက်သွားရောမိန်းကလေးမှခွေကျသွားလိမ့်တယ်မောင်အင်းကြီးကဖျားဆင်ပေါ်မှာရှိတယ်တောက်တော်ရီကွက်ဖျားထံမှာစွန့်ပြီးယူလိုက်တယ်ဒီတောက်တော်ရီကိုဂါထာအုပ်ပြီးမိန်းကလေးကိုတောက်လိုက်တယ်ခဏကြာတော့လူလွန်လာပြီးတတိပြန်ရလာတယ်ဥတာဝါကတမိဆရာကိုရှေ့ခိုးပြီးကျေးဇူးတင်လိုက်တမိသမီးမဆရာကလေးတဲ့အသက်ပဲရှိတော့တာဟုတ်ကဲ့ပါအဖေဒါနဲ့ဆရာနာမည်လေးတီးပြရစီဆရာဦးကြီးကသမီးစောကတ်နေတော့ဆရာနာမည်မေးဖို့ရမေ့နေတယ်အဖေတာဝန်မမှတ်မိဘူးလားအဖေတာမောင်အင်းကြီးလေအဲ့ဒီစကားကြတော့ဘေးနားမှာဝိုင်းကြည့်နေကြတဲ့သူတွေဟာဟင်းနဲ့အံ့ဩကုန်နေဟင်ဟုတ်လားမနောက်ပါနဲ့ဆရာရဲ့ဦးကြီးတာက15နှစ်အရွယ်ကလေးကရွာကနေထွက်သွားတာဟုတ်ပါတယ်အဖေရဲ့အခုကျွန်တော်အဖေသားပါဆရာကပညာစုံလို့ခုနှစ်ရက်သားသမီးတွေကိုကေတင်ဖို့ရာတယောက်သေးလွတ်လိုက်တာပါဆရာစီကနေ10နှစ်ဆယ်မို့ပညာတွေသင်ပြီးမကောင်းတဲ့ပညာတွေကိုနှိမ်နှင်းလာခဲ့တာပါအခုလဲဇရက်မှာနားနေတော့ကပီယာကြီးကပြောပြလို့တားတို့အိမ်အကြောင်းသိရတာပါမောင်အင်းကြီးမှကွဲကွာနေတယ်သူ့ဖခင်သူ့ကိုရှုံးအောင်ငယ်ဘဝရဲ့အစိတ်အပိုင်းတချို့ကိုပြန်ပြောပြလိမ့်တယ်အဲ့ဒီလိုပြောပြလိုက်တော့ဥတာဝါကအာရဝမ်းသာစွာနဲ့ပွေဖက်တယ်သားလေးအဖေသားလေးအခုဟာအဖေတို့စီပြန်လာတာလားမေမြရေဒီမှာနင်သားလေးပြန်လာပြီသမီးဒါကသမီးအကိုကြီးပဲ
နေမြားကနေတမီးအကိုကြီးဟောက်လာအဖေအမေအမြဲတမ်းပြောတဲ့သူ့သားမောင်အေးငိမ့်ဆိုတဲ့သူလားအဲ့ဒီအချင်းဒေါ်မေမြဟာဥရဖားရဝင်လာပြီးမောင်အေးငိမ့်ကိုပွေဖက်ခါငိုနေတယ်ခဏကြာတော့မှဟုတ်တယ်တမီးဒါတမီးအကိုပဲဒါနဲ့ဒါကအမေတို့စီပြန်လာတာကအပီးပြန်လာတာလားမဟုတ်ပါဘူးအမေဒါအမေအဖေတို့နဲ့ဒီရွာလေးကိုလွမ်းလို့ဝင်လာရင်းနဲ့ညီမလေးရဲ့အဖြစ်ကိုကြားမိတာပါအင်းမဘလို့ပဲရောက်လာလားအမေတို့စီမှာကြာကြာလေးနေပါသားရဲ့သားကလောကကြီးကိုတာဝန်နဲ့လာတာဆိုပေမဲ့လို့အမေရဲ့သားပါအမေတို့စီမှာခဏတော့နေပါသားရဲ့ဟုတ်ကဲ့ပါအမေသားနေမှာပါဒီလိုနဲ့မောင်အေးငိမ့်လေသူ့မိဘနှစ်ပါးအိမ်မှာအတန်ကြာနေခဲ့လေတဲ့ထွက်ခွာမယ်မနဲ့မှသူ့မိဘနှစ်ပါးအားရှစ်ခိုးပြီးနှုတ်ဆက်လေတဲ့ဥတာဝါနဲ့ဒေါ်မေမြကနေဝမ်းသာဝမ်းနဲ့ဖြစ်နေရှာလေတဲ့မထွက်ခါမီမောင်အေးငိမ့်ကဖျားဆင်းရှည်သွားပြီးငါးပါးတီလာခံယူပြီးအဘဆရာကြီးများအားတိုင်တယ်လိုက်လေတဲ့အဲ့ဒီလိုတိုင်တယ်ပြီးခဏမှသူ့လက်ထဲသို့စီးတော်တစ်ခုရောက်ရှိလို့လာလေတဲ့အဲ့ဒီစီးတော်သူ့အဖေအားပေးခဲ့ပြီးမှာခဲလိုက်လေတဲ့အဖေဒီစီးတော်ကတာမန်စီးတော်မဟုတ်ဘူးထွက်ရပောက်ပုံကိုယ်တွေရဲ့ပညာရက်တွေနဲ့စီရင်ထားတဲ့စီးတော်ပဲအဖေအခုချိန်ကစပြီးကံငါးပါးကိုလုံးကြုံအောင်ထိမှဒီစီတော်ကဝိညာဉ်ကံနာကလွဲရင်ကျန်တဲ့ဘေးပယောကမှန်သမျှကိုတွေးတိုက်ပါပျောက်ကင်းပါလိမ့်မယ်ဒီစီတော်ကိုဖျောင်းစင်ပေါ်မှာရိုးရိုးသေးသေးထားပါသားရဲ့အဖေနဲ့အမေကိုနောက်တစ်ကြိမ်ဥချကြတော့ခဲ့ပါလိအဖေနဲ့အမေညီမလေးအကိုကြီးသွားတော့မယ်နော်နှင်းမြမှာမကြခင်ကမှအကိုဖြစ်သူနဲ့တွေ့ရပြီအခုပြန်ခွဲခွာရမယ်ဆိုတော့ဝမ်းထဲကငိုကြွေးနေတယ်နှင်းမြကငိုရင်းနေပြီအကူကြီးကိုဥချကြော်ရင်နှုတ်ဆက်ပါလေအကူကြီးနေခဲ့တဲ့အတော်အတွင်းကာယကံဝစီကံမနောကံနဲ့ပြမမီသည်ရှိပါကခွင့်လွတ်ပါအကူကြီးအကူခွင့်လွတ်ပါလေညီမရေကဲအဖေနဲ့အမေသားသွားပြီကာမကုံကြီးတစ်ချိန်ပြန်ဆုံတွေ့နိုင်ဖို့ရတားမောင်အရောက်ပြန်လာခဲ့ပါမေအဲ့ဒီလိုပြောကရွာလမ်းမပေါ်တက်ပြီးကြောခိုင်းထွက်ခွာသွားလေတဲ့ဥတာဝါနဲ့ဒေါ်မေမြမသူတို့သားလေးကိုမျှော်ကြည့်ရင်မျက်ရည်တွေကျလာတယ်မောင်အေးငိမ့်လည်းတရွေ့ရွေ့နဲ့မျက်စီထဲမှာပျောက်ဆုံးသွားတော့မှအိမ်ထဲပြန်ဝင်လာလေတယ်မောင်အေးငိမ့်တယောက်အိမ်ကထွက်လာပြီးရက်အတန်ကြာတော့တတိုင်းရှည်ဆိုတဲ့ရွာကလေးကိုရောက်လို့လာလေတယ်အဲ့ဒီရွာလေးရဲ့ဇရက်မှာနားနေတော့သူ့စီကိုပြားပုံးများစွာပြန်ဝဲလာတာကိုတွေ့ရတယ်အဲ့ဒီပြားပုံးတွေကိုပြင်လွှတ်လိုက်သူမှအခြားသူမဟုတ်ကဝေငမဲရဲ့ဆရာကဝေရာစာဘာသာပဲဖြစ်လေတယ်ဟုတ်ကဲ့ပါရှင်တစ်ဆက်ထဲမှာပဲမောင်အေးငိမ့်နေကဝေရာစာဘာသာဇလန်းကိုလေတင်ဆက်ပေးသွားမှာဖြစ်တဲ့အတွက်ဇလန်းလိုက်ပါနားဆင်ပေးပါရှင်။မောင်အေးငိမ့်လေသူ့မိဘနှစ်ပါးနဲ့သူ့ရဲ့ရွာကိုကြောခိုင်းလို့ထွက်လာခဲ့တယ်။ရက်အတန်ကြာတရွာဝင်တရွာထွက်နေခရီးဆက်ခေရာတတိုင်းရှည်ဆိုတဲ့ရွာကလေးကိုရောက်လာတယ်။အဲ့ဒီရွာလေးကိုရောက်တော့ရွာထဲမဝင်သေးပဲရွာထိပ်စရက်မှာပဲခရီးတစ်ထောက်နားနေတယ်။နားနေစဉ်ဖျားကုံတော်နဲ့ဘေးကြီးဆက်တဲ့တော့ကိုရုပ်ဖက်ပူဇော်ကတရားရှုမှတ်နေလေတယ်အဲ့ဒီအချင်းပြားပရုံးတွေကမောင်အင်းကြီးစီတို့ဥတီပြီးလှိမြန်စွာနဲ့ဝဲပြန်လာလေတယ်ဒါပေမဲ့လေမောင်အင်းကြီးတရားရှုမှတ်နေတယ်ဇေယျနားလေရောက်တော့တခုခုကထားသလိုရှေ့ဆက်တိုးမရပဲမီးလောင်ကျွမ်းကုန်လေတယ်မောင်အင်းကြီးကအဲ့ဒီအဖြစ်ကိုမသိပဲတရားရှုမှတ်လို့သာနေတယ်အဲ့ဒီအဖြစ်အပျက်ကိုမြင်တော့ကဝေရာစာကြီးဟာမောင်အင်းကြီးကိုဇေယျပေါ်ကဆရာလိုလိုဘာလိုလိုနဲ့ဟိုယောင်ယောင်တယောင်ယောင်ကောင်းဇရက်ပေါ်အားဆင်းခေစံ။အော်ဆရာဆိုလို့အသက်ကြီးကြီးမှတ်တယ်။လက်ဆက်သက်တော့ငါမီးအရွယ်လောက်ပဲရှိတာကိုကွာ။အဲ့ဒီစကားတန်ကြားတော့မှမောင်အေးငိမ့်ကတရားရှုမှတ်နေရာကနေဖြုတ်လိုက်ပြီ။အော်ဘသူလဲမှတ်တယ်ကဝင်းငမဲရဲ့ဆရာထင်နေ။ဟုတ်ရဲ့လားဗျ။ဟေးမင်းကငါတည်နေပါလား။မခေဘူးပဲကွာ။အေးဟုတ်တယ်။ငါကငမဲရဲ့ဆရာပဲ။ငါနာမည်ကကဝေရာစာဘာသာလို့ခေါ်တယ်။မင်းမတည်ခြင်းရင်ငါ့ကိုရှစ်ခိုးတောင်းမှန်။အဲ့ဒါဆိုရင်ခွင့်လို့မင်းကိုကိုကိုအထင်ကြီးလာကြီးလာဗျ။အဲ့လောက်ကြီးထိဘဝင်မြင့်နေရင်လေကျွန်တော်နားနေတဲ့ဇရက်တွင်ကိုရအောင်ဝင်ခဲ့ပါလား။ကဝေရာစာကြီးကစိတ်တွေတို့ပြီးသူ့ရဲ့ဆက်နဲ့ပြက်လိုက်တယ်။သူ့ဆက်ကဇရက်နားရောက်တော့ပျောက်ွယ်သွားလေတယ်။သူ့ဆက်ပြက်သွားတာကိုမြင်တော့မင်းကအဲ့လောက်စွန့်နေရင်လေငါ့ရဲ့အင်းကြားကိုတိုက်ကြည့်။ကဝေဘာသာရဲ့အင်းကြားကိုတွေ့တော့မောင်အေးငိမ့်ကတောင်မြုံကိုရိုနှစ်ပါးရဲ့စီးတော်ကြာငါရှည်ရောက်စီအဲ့ဒီလိုအမိန်ပြန်လိုက်တော့မင်းကြီးမင်းလေးရဲ့စီးတော်ကြာကမောင်အေးငိမ့်ရှေ့မှောက်ရောက်လို့လာလေတယ်စီးတော်ကြာရောက်လာတော့မောင်အေးငိမ့်ကအင်းကြာအလက်ညှိုးထိုးပြလေတယ်စီးတော်ကြာမှလက်ညှိုးညှော်ရလိုက်ကြည့်ပြီး
อินจ้าก็追着这红头皮个盖里的，咋那讲？突然间，突然间，再看人家的，这青椒拉到人家嘛，这皮皮呢，真呀真叫对面那边，那时候呢，人家也偏偏掉大里的，当面你那那把哈，再不比大了，毛一年哦，哎呦我的表哥出大家里的，各位伢子把大妈，都将兄弟俩面哦，没俺也那时候说过苦干子，各位伢子把大爷，这个老二你要你这皮皮呢？ สูเวลาเราก็追来呀的，这边边呢，各位伢子把大哥们捧了哪里的？阿里哎呀，哥们喏，毛爷爷按我大的，哪里马来西亚的企业，自家当我家来米里的，六个里爷爷，那边里娃嘎他个药品，一弄着六里，都要拿上十个苦干奶婆呀，没别人么比我的不？毛爷爷嘞，都是伢子家长，那边里娃一我，一弄嘎他药品弄里的，各位伢子也拿上别人撇的。 各个人老米家里，都是把阿头卡背的，别人撇里着，都得各得撇里的。各位伢子个，都要个人忙些的。毛说阿老我手臂撇来的，毛一年嘛一路卡他药皮，他养生也搞那个外国药皮不少里的。毛一年是要看你嘛，我硬说的。阿大女呢，都各位伢子嘛，都要得嘛来那边阿在表达的。毛一年哈，阿里阿等着，面容盘子了都是嘛。 哎呀，都问问道理也是的，那这把可对呀哩。哎，你那个毛一年我有阿对表的，毛一年啊，阿对哥个，哎呀，我话里个，阿老面土给拉比的，不罗那牛巴嘞，咱们那牛内底个罗么偏爱不？好吧嘞，阿对刘大，咱那个面膜长一米二，哎呀，你那个属于阿罗么的？各位啦，那美女，都罗皮到帮那个不罗面皮的，咱那一乌一罗阿美哎呀，阿对我拉要搞个眼睛皮的。 阿达比中拉巴个，伊诺嘎他又比真诺个辛苦奶妈嘞，单位嘞比苗比少咯，真诺个边关表吧，搞嘛比帮那个不露，毛一年自家收咯，帮那个那不露哈，跟那前边嘞，也是阿个表哥大里嘞，毛一年嘞一千零多笔毛，学人个为阿朋友讲我大笔，等下这一次可拿稳表哥也困笨嘞，没那木到着，将来是阿罗阿文要个罗比，都可以生了拓宽面一张哦。 小塔里的，第六天毛一年，开一十来拓宽哪里的？伢你上老要着，俺个里的老我追伢的，俺的俺个里我追着毛一年啊，俺先喏，俺先喏，俺的俺那嘛跑我都要出哪里？俺的阿跑我个，把给啥来过？今朝开一段爸跑，开一段也是一座山那路，写到破牙困半间路爸跑，下巴的过，阿跑我个俺那边问大伯，写过个里该俺偏出哪里的？ 毛一年哦，小阿妹，阿妈便是一里到过，好给阿婆。毛一年阿婆有他妈，水果哥又来比，水果追阿姐夫这边不用来摘，都不要拿我面那阿婆阿个，阿妹阿婆不用拿来管，阿婆爷，别人生下来，这厂里那三妈边，这哪个阿婆哥都可比我拉他们好把握，可一段难走路，谁当到达阿婆？阿婆阿个，毛一年也当家了。 阿母哎呀，变大笔，没让你变伢的别个，俺家来变伢的，阿里种好多的变伢片没，小内都搞着，阿达变伢嘛不，下巴里，阿婆家变没说来变伢不，阿婆家路子说着，阿婆哎呀带把，搞米哩，没让俺哎呀带开那带伢嘛不，这里他若搞哩，阿婆我来搞哩，阿你要说来穿那边，毛一年天变来哩哩，毛一年啊都穿没要看，三个也差哩着。 别忙些的，别我提门大伯，他帮酒端里的，阿婆我个，都是别个弄卡卡他们比铁路里头，每瑞一片边边，毛一年城里面算端里的，每瑞个面喏毛一年啊，木拉边是手臂阿门边咯，这边瑞一片边边端里，阿婆我啊啥比咯，得也带不露带，阿米阿用来啥比，搞把他阿松西也是到阿达，啥都片边边瑞内带里的，阿婆我也带个。 变成一色变美，毛一年我没带开那面骗你那个面咯。讲哩，你啊找到阿双他爹啵，当初俺也拿上十个看见，阿婆我嘛讲给我毛几笔，都也变成十个手里的。讲给妈这片片呢没毛那边，阿毛阿弟家多里的，这片片呢，阿婆我也十个几毛那边，阿龙因阿片那里，十片表我，毛一年趁我变落来里的，毛一年俺阿弟阿爷个面咯。 谁才会培养个阿勇表弟？毕业季才得到车吗？阿达那弟也到这个有跑步做的。
อพ่ออูเปลี่ยนเลยเด็กสักกาเปลี่ยนแทนไปไหมมองอีนิ่งเสียอยู่ตัวเปลี่ยนไปตัวเลยเด็กอพ่ออูก็ตู้เสียเปลี่ยนตัวเราโก้มีโน้ตด้วยเวก้าจีนี่เด็กอพ่ออูด้วยเวนี่โด้มองอีนิ่งก็เวชอิงอูเปลี่ยนเลยเด็กอพ่ออูมาก็เวชอิงเนี่ยมาเป็นมีนี่เด็กมองอีนิ่งอพ่ออูก็อพ่อดีมาเก่าเนี่ยเปลี่ยนยาเยอะก็สับปีมาต้องมาเนี่ยรอละแต่ยังอวิสิงเงี้ยก็ตัวยามีเปลี่ยนยามอยู่ก็มาบาลูต้องยังยาร่าเลยอพ่อ เมียบัวรายเดียร์จะมาเนี่ยอพ่อเหี้ยพี่ดีก็เปลี่ยนเลยสิจ้าวอพ่ออพ่อโอ้มามองอีนี่ยังจะก้าวจับบีอเมียแม่ยากาก้าวมาวิ่งงามีเย่อพ่อโอ้คนละบ้าอพ่อเหี้ยพี่ยาวดีก็รอมาส่งลบยาสีเนี่ยงามีเย่อพ่อชัวร์กูที่พี่ยาวเนี่ยก้าวคนเนี่ยยาดาบ้ามาส่งลบเชียงเลยยาบารีอพ่อที่พี่ยาวเนี่ยตัวรบ้ากูเชียงมาพิวรบ้าบูสูเร่กระดิ่งเดี๋ยวสายตาวบีกระดิ่งเปี๊ยบอพ่อ เปี๊ยบอะไรงามีเย่อะไรส่วนอพ่อจะโน้กูเต้าเย่จะคว้าเหล้าขับเปี๊ยบจะโน้มีอะไรบ้างเนี่ยดีกว่าช่วยอย่าบอกปู่กูดีกว่าแต่งเดบีแต่สาดีเปี๊ยบไหมอพ่อก็นักการนี่ไล่สูบเปี๊ยบอพ่อโอ้ก็ตู้เอลีเดียเปียงเว็บเปี๊ยบเต้าเย่จะคว้าขั้นอะไรดีมองอีนี่ก็เอลีเต้าเย่กว่ากูอยู่เปี๊ยบพยายามอ้ายอย่างเปี๊ยบสักกันรู้เรนี่เปี๊ยบมาช่วยอย่าบอกปู่กูดีกว่าแต่งดีกันแต่สาดีเปี๊ยบอพ่อโอ้มามองอีนี่ แต่สาวสวยอาจารย์ไล่สูบีแต่สาวยิ่งก็ตาวไล่ดีมองอีนี่ก็อพ่อที่เป็นยานี่ว่าดารีก็กูนี่สงสารป่ะตัวรบากาโก้ก็อาจจะอันนี้มาพิมพ์มาจีทอมาตัวมาเนี่ยก้าวมาวิ่งงามนี่เองอพ่อลูรีก็ดูข้าพี่บุยมาตัวหน้าบุตอนนี้งามนี่ก็ไม่อยากเอาไหมงามนี่อาจจะลังเสียละอพ่อก็รอดีเนี่ยจะมาประตูมาเลยไม่ใช่ไหนมึงก็เว้ามาไม่พิมพ์สูงอากงตีดีจะโน้กันอาจจะลังเสียลูกมาขันอยู่เว้ามาบุ คนนี้ตาตาไม่ดีก็มาเก่าเนี่ยปีเท่าข้ากันนี่ไล่หลังแกเนี่ยได้ถูกใจเอาป่ะมีอะไรอีกส่งอามาเนี่ยการทารุณีก็เสียมาเพียงชอบผู้โจรนี่ลูกอพ่อเหี้ยปีนยาวีก็จะน่ากอดตัวมาเป่าตาบ้างพยายามก็น้อยอยู่ผู้โจรยาจีอจูอาเจ้าลูกนั่นเช็คเห็นไปเป็นลมอยู่ปีเท่าข้ามาสู่เท่าข้ามาปีไหนมาบุอพ่อก้าวมาปีงามีเย่แต่แกลูกงามีแล้วมาอากูอันนี้ลูกแกดีสีโตดีจะรู้ลิ้วกันไปอพ่อก็ตาไหลป่ะ อพ่อลาปีโร่กูยี่บ้าไหมอพ่ออัวก้าวมาทุ่ทารีสรู้กูพี่อยู่กับปีไรเด้ก้าวมาบีอพ่อจะโน้เคยสั่งเลทรัคว้าเงินพี่วะอะไรลูกพี่อพีโร่มองอินยิงเดียวเคยสั่งเลทรัคว้าลาเกดิมองอินยิงเดียวเทมินซูจวารีมาปารีจงตุยามเลสูรากูโดมองอินยิงนี่เทมินซูยากาแต่เป็นจีสูเรตันทรัคว้าทุ่สั่งมาสั่งนั่งเซมปีบ้าชิมองอินยิงเล ก็วิ่งไม่พิวจีบีอันอันเต็นนี่เด้ก็วิ่งไม่พิวก็วิ่งเปลี่ยนยาแต่ถามว่าตัวเลยตัวยาโก้ดูข้ามาไปไปก้าวไปตัวจะทารีก็วิ่งเปลี่ยนยาเนี่ยตัวยาตัวลาบียาวเนี่ยเนี่ยอ๋อลาลูกตัวมันทำยาวเลยคุยมาลดจับผู้ก็วิ่งไม่พิวก็พิวยาก็วิ่งลูกคอลูยามาละถ้าส่วนยูรีโก้ดูข้าไปนี่เด็กก็วิจารอเอเมียงก็วิ่งลูกคอยยงอาการเนี่ยสูดวนด้วยเสียดีนี่เดี๋ยวลูรีโก้เกิดเนี่ยก็วิ่งอพยพก็วิ่งลูกคอลูยาย ลูรีโก้ดูข้าไปเด็กก็วิ่งดูอเมียงก็วิ่งลูกคอยยามาละอาจุยมียาส่วนเนี่ยเป็นสัตว์เลี้ยงเราเกิดเองตรงยามยามนี่มาแต่เป็นเด็กเป็นเอามาลูมียาสูบีกิจสัตว์คู่ก็ลูกสาวนี่ดาก็ตัวยาบีลูเสียงสาวอยู่เอริเต็มเป็นยี่อากูตัวจีรอทุ่งสาวบีก็ต้องไปด้วยอาจินเซียนทาร่าก็ตัวยาดีมองอินยิงเลยยาดีก็เว็บบีพงยี่จังตัวตัวบีเสียรอก็อุชาร์บีรอมาเต็มเป็นเอามากระโดดไปปีอาจินเจ้าก็มีเสียวตัว เสียรอก็กบียาจีก็ขอบีเปียบยาใครเนี่ยกบียาจีอ่ะเอริกระโดดไปเจ้างูอ่ะคุลบีเปียบยาเลยดีลูกก็ยังจู้อุจิโรยากาเส้นเส้นเลี้ยงใส่เปียบเจเนเวอแต่เมื่อวันจังเปียบจาราบะเดี๋ยวพี่เปียบสาระกาลงเกเรงานี่เล่ากับบ่อันนี้นี่เลยกาตามองโซเรเลตมาเดียวเอ็งเปียนลาเรนแล้วมาแต่เป็นยี่เดเป็นเอาเลจานี่รากูชัวร์ได้จะโชคกันมีบีเอ็งไล่ปูปีรับบ่เอ็งเอาดอกบาเปียบกำมือเลยต้องยันหน้าปกุย ตัวพ่อพี่เลี้ยงสุดรอตัวก็แต่งสีกระโดดไปปีจ้าบุพี่ตัวรักกุยแต่แกลูกกระโดดไปมาปีแกบุสุยงาจังตีเมลูพี่ตัวราชูตาเรียวตาริกาลีเจ้าจ้ารับบุโซจ้ารับปกุยอันนี้โยมมีที่ดีอันยังก็ต้องเอาบุก้าวเนื้อกุยจอดันโซเรลูปกุยอันนี้ลูกก็พากูมาอายุงจีชีราเลมหอบผู้แต่เป็นยี่อบุโซบุยาตัวเองอันเล็กจ้ารับบ่ตัวก็เอารีมาโยมันตีรอมาหอบตารีมาลบผู้ มาพี่อบูอู้ว่าจูบีตาทาราบอกกุยดาวตัวไม่ยาวตัวไม่สูบีสุดทว่าตัวเราอู้จีเลยสิ่งมิชาโรนเอาการไล่จีทาบอกกุย
ตัวเราหงาดอกเก่าไม่หงาดูเปลี่ยนลาดอกหลังเดียวเราอย่าลองพิมพ์ยาสั่งพิมพ์พิมพ์ทุกจังตอนในอุจิโอเล่แม่แม่มีดอกบุตัวเขียงกระดานพิมพ์ได้สักกันแม่มีบาดีเดตัวไล่ลาบีไล่ลาบีจะน้องก็เก็บเอาจะน้องก็ตัวเนี่ยตัวเนี่ยบ่ลาคอเนบีอะไรหลุดพิมพ์นี่ได้บ่กว่าจะนี่กินลงเลยสามสามบุอย่าไอเชียวดอกตัวมีอะไรไอหม้อจ้าจีตัวขมยาไอไม่ยาบุลีตัวลาคอเนบีลาเนบี ห้องมันเอาคนนี้ไปตัวนี้นี่วัวยาลาคนนี้ไปเกจ้าบ่เอาเกจ้าบ่เอาพี่ไปสักจูบไปอุจิชิมาเรียนตีตัวเราบ่กว่าอุจิมาตัวก็เกจิไปไม่เลยไม่ได้นั่งเก็บบ่กว่าชัวร์ได้เลยจอดันพี่ก็จีก้าเจ้าตัวพี่รอเขาเฉยๆแต่เป็นยูก็รอไปเป็นยาเราบ่กว่าเนี่ยว่าองค์กูงาตัวที่จะเจ้าหนี้ไม่ไปบ้าลงมาลู่เลยดีลูกบ่าวจะน้องก็คนนี้ตามตามีด้วยกูเกจิเนี่ยตัวบ่ อ่ะคุณเลยอยากให้มาเต็มไปงูกระโดดไปปีนี่นะก็ทุสานี่ลูกลามีดาวะจะน้องกูนี่ลูกยังกูนี่ปีไหนเอามาอู้รู้อยากกูเกิดเป็นปีว่างาตัวเองชุดอะไรอู้รู้อยากอะไรกันแต่เป็นงูกระโดดไปตาปีนี่ยังเลยแต่เป็นมาบ้าสินี่ตั้งเลยสุราไปดูมาเลยมาที่บุเจ้าเด็กสิเนี่ยปุ้งจะยาระบอกว่าเขาเก็บวางอุจิจะน้องกูนี่ปีว่าไหมดีเนี่ยไปเล่าปีว่าไหมยาใจยังบาดเจ็บใจยาใจยาเองเด็กคนนี้มาทั่วไปนี่ พี่เราจะน้องอคุปไปเลยไหมเอ็มพี่อารีโกยีเนี่ยพี่ไปจะเอ็งจะสิไล่หวยพี่บ้าพี่เราลู่ไรต่อท้าวพี่ไปบ้าอันนี้ลู่พี่บ้ามองเอ็งยังอ่ะอัฐานามีแต่ไปเขวี่ยสั่งชีเดอันเดียกินขาดทากอินชาบีพี่อาจจะมีโชคกับยีเนี่ยพี่ไปเลยเด้กับพี่อาจีเลยมองเอ็งยังไปเลยเด้ยีเนี่ยพี่ท้าเรื่องอีกโอ้ชัดเจนมีไล่พี่ว่าทารีโกไปเวลีเด้มองเอ็งยังเลยกับพี่อาจีว่าเรื่องตัวเจ้ามาตัวเลยพี่ยังกังอุตัวพี่ร้อง พยายามกันเอาตัวไปรอพยายามกันเอาก็ยกเผื่อปูจอบีแต่ยาไทยนี่เลยเดย์ยาอยู่ตัวมองเองยังเลยกระโดดไปปีทารีเต็มสีก็ตัวเลยเดย์อะไรเอเป็นเอาก็มองเองเลยขนาดนั้นนี่ตัวเองมีอายุงูพุ่งไปบ่บ่บ่เอาอาตาบีจีรอเป็นท่ามาลงสวามาเสียวสู้อจิตเนี่ยนี่ชุดตัวจีตะเกาหลีไทยเนี่ยอะไรตัวจีมาเนี่ยบ่มีมีอาเป็นจ้าเก็บมาตีอะไรเต็มมาตัวเองก็มาสิที่จะกูเนี่ยบ่ไม่เหมือนพันสินทารีเดย์ไปด่าสุรากาโร เงยตาเลยสั่นไปด่าตัวเรกสุดเลยอาเป็นเล็บออกมาป่าวเองไปลูบีลูกาอัดเวมาบีโต้ชงไปเป่าตั้งสองเต็มเป็นงูมีเว้ยสิ่งที่ทุบยอดจากเงี้ยเปียเปียนี่ยารีแต่เราว่าเพี้ยเดไปด่าบ่าวฮาลูเน่หลอนนิสัยสวาสีเดลูบีลูยามาลูรู้หาเตสานเล็บว่ากูน้ำมาเลยเบอเอาไว้จะพงบีตั้งสวยตมีสวยสนิมยาสวยเล่นสวยมีสวยรูเน่เตจ้าตัวด้วยตัวเราบ่าวอยู่จูราวินตัวเราไม่มีโอกาสเลยไปแกน่าลูรันอะไรไม่ใช่ละไปแกลูรันตัวเรกเลยตาม ไปแกลูรันตัวเรกเลยตามยัดเจตมาอาศัยว่ามาเข้าเดนี่เนี่ยสิว่าชาเลตัวด้วยอะไรคนเลยไปตามมาเลี้ยวกูจะทำกูข้าสัตว์ทะเลที่ยังตัวจีไปตามด้วยไปตามวัตถุมาปังสิเดตามเจตมีเจพี่ปีรอใส่มาชาลุตีไปตามพี่ปีไปตามพ่อวันเนี่ยสาวชาลุยามีเทมพีเองเดล่ะตามมีด้วยก็เจ้าลูกพงศ์นี่เนี่ยไปเยี่ยมบีมอนทุกข์แค่ยังไปตามรูปว่า ไปดารูหามีมีรูอากูตัวแก่เจ้าอันนี้มาเปียอาศัยยังเงียบยันนี่เลยอันนี้แต่ยาจะทำตัวเองมากะพยายามจะสูญเนี่ยจะสูญจ้าก้าวไปลงทำให้ตัวเรามาไม่สายยาชีวิตเราไม่ต้องยาจีมาเรดูข้าแข็งยันนี่แค่นั้นก็หาตัวยาตามมาสีอายุมีอะไรสิเดมาลามาปาร์เรอเซนเดเจ้ามาเผยสะสมเผยเซนสิเดตัวเราบ้าส่งพิจารณ์ดารวินน่ะอันเป็นสายยาเรไปดารวินมีอะไรสิเดไปดามยาจีสิเดสันดาไปด้า ตัวเราบ้าส่งพิจารณ์ได้ดารวินน่ะอันเป็นสายยาเรไปด้ากูน่าป้าตาไปด้ามีกุยลู่ได้สายอากังบ่สาตาไปด้ากูท่าคาราไปด้าลู่มาเส้นสายยาเรไปด้าอากิซาลามุขาไปด้าอาสามสายยาเวปะจะมามีเลียนทวันนี้ได้ไปด้าตุสีมุขาไปด้าขานาโกจีบีปะจะก้าอันนับพ่อพ่อมีชีพีรออาสาสารีโกปะจะก้ามาตัวไหนเนี่ยไปด้าแต่นาทีก้าไปด้าชีมาเต้ายาเรไปด้ามิว ตัวในสามมาป้าไปด้ามีหลังทารีติงเอาเนี่ยจูบีเจ้าหนีเป็นกับพี่อายุเพียงเพียงเพียงนี่เด้แต่ติงก็ไปด้าแล้วแต่เชิดเดือดด้าหลังลูทันนี่บีกูดีกูอัตากูเพื่อสานี่ยาเรไปด้าป้าป้าติงก็ไปด้ากูแค่น่าต้องเล่าชีบีมีหน้าสีกว่ามีหน้าเล่าชีบีกูมาอันนี้อ่ะเขาเรียนทวบีแต่กูเล่ามีหลังจวนแข่งยาเรไปด้าอาซากระไปด้าสบายดีมวยเนี่ยดูเด้ข้าน่าชีบี นี่อาคาจะพยายามเต้าเหล่านี้เด้กูเนี่ยตัวลานี่บีนี่อาคาเสียงยิ้มยิ้มส่งแค่ยาเรไปด้า
ဥပိုပါတိကပိတံထမင်းငယ်ရှိငယ်အမြဲခံနေရတဲ့ပိတံနိစ္စမတန်ဏိကပိတံပါဇက်ကမီလီယံတပြောင်းပြောင်းထွက်နေပြီးရေငယ်ထမင်းငယ်အမြဲခံနေရတဲ့ပိတံမျိုးပါရဓာတုပပိတံမိမိအစွမ်းအစားနဲ့ဘာမှမစားရလူပြည်ဆွေမျိုးတွေကကုသိုလ်ပေးအမြအတန်ပေးဝေမှစားရတောက်ရအသက်ရှင်ရတဲ့ကာလကိစ္စကပိတံကိုခန္ဓာသုံးခါဝုတ်ရှိပြီးအသွေးအသားနေပါပြီးတိရွတ်၆လိုအယိုးကျဲအနဖားပေါင်းများပါဇက်ရှိစားတောက်ရတဲ့အခါစောက်ထုံးမှုမျိုးပြုတ်ပြီးမှစားတောက်ရသည်ဝေမာဏိကပိတံနေဇံညခံပိတံမျိုးငရဲတိန်အလုတ်လုံရပြီးငရဲခွေးကြိုက်ခံရသည်ဓာလန်လှီးဖြတ်တာခံရသည်နေအခါနတ်စည်းစိမ်ခံစားရသည်မဟိန္ဒကပိတံဝေမာဏိကပိတံမျိုးပဲဖြစ်တယ်ငရဲပြည်မှာယမမင်းလောက်ရတယ်အစင်းလာတဲ့စီးစိမ်ကြီးတယ်စားတော့ချင်းတိုင်းမစားရတခါတရံစားတော့ရတယ်တောင့်တောင့်မှုအာသာစန္ဒပြင်းစွာခံရတဲ့ပိတ်တာပေါ့ယနေ့ခေတ်လူတို့ဟာအမိအမျိုးမျိုးနဲ့ပိတ်တာနွယ်ဝင်တို့ကိုမင်းစားအစင်းသေးရဲ့တပတ်ဖောက်ကျက်ဥစ္စာဆောင်ရုပ်ကစုစုံဘလူစားတဲ့ဖြင့်ခေါ်ဝေါ်ကြတယ်ပိတ်တာတို့ဒီပင်အစင်အတန်းအမျိုးမျိုးရှိတယ်ဇရက်ဦးကျောင်းဦးတို့မှနေရတဲ့ပိတ်တာတွေတုတ်တန်သေးငယ်မှနေရသူလူတို့ပတ်ဝန်းကျင်မှာတောလာနေရသူတောတောင်ကျောက်ကဘာမှာနေရသူတစ်ပင်ချုံပုတ်တွေမှာနေရသူဘုံဘိမ့်မှာနေရသူဖျားတရားတန်မကြားခြင်းမကြားဝင့်သူကြားနာခြင်းတော်လဲကြားနာခွင့်မရသူတရားတန်ကြားလျင်ထွက်ပြေးသူဖျားတန်တရားတန်ကြားရင်တာရုခေါ်ပြီးကြွတန်းဝင်နိုင်သူပိတ်တာတို့ဟာလူတို့နဲ့အနီးတဝိုက်မှာနေလို့စားကျွင်းစားချံတွင်မဝတဝစားတော့ရသည်ရွှန်ရှာဆက်ဆုပ်ဖွဲကောင်းနေအကောင်ပုတ်သွေးပုတ်ပြီပုတ်တအိမ်မထွက်သောအချင်းနှက်တလိတ်တွေတို့ကိုစားတော့ကြရသည်တစေဖုတ်ပိတ်တာတို့ဟာလူတို့ကိုချောက်လန့်တတ်တာကြောင့်တစေလို့လေခေါ်သည်တစေချောက်တဲ့ဆိုရမှာကိုထင်ပြတာညင်ညူတာအနံ့ပေးတာဝင်ပူးတာချောက်လန့်တာတွေကိုလှုပ်တတ်တယ်သူတို့ဟာကံနေသူတွေကိုချောက်တတ်တယ်တခါတရံနောက်ပြောင်ကြည်စားလို့ချင်းချစ်ခင်ချင်းစားတော့လို့ချင်းအောက်စာပေးလို့ချင်းမှားချလို့ချင်းအများတန်းပေးဝေးမှုကိုခံလို့ချင်းနှုတ်ဆက်လိုခြင်းတားမရကိုစွဲလန်းခင်မင်၍ခြောက်ချင်းနေပြုလုပ်တတ်ပါလေတစေခြောက်တီဆိုရမှာတကယ်တော့လူတွေကိုကြောက်အောင်လုပ်ပြီးမိမိကိုယ်ကိုအယုတ်ဆိုးအကြီးတန်းဖန်ဆင်းခြင်းမဟုတ်လူတွေတွေ့သလိုခေါင်းကပုတ်လောက်ကြီးမျက်လုံးကြီးကလင်းကွင်းလောက်ကိုယ်ခန္ဓာကထမ်းမင်လောက်ကြီးရှားကြီးတဒေါင်းလောက်ထွက်နေတယ်အမွှေးရစုပ်ဖွားကြီးစသဖြင့်ပြောကြတယ်တကယ်အမှန်တော့ဖန်ဆင်းခြင်းမဟုတ်သူတို့အကုသိုလ်ကြောင့်ဖြစ်နေခံစားနေရတဲ့မူရင်းကိုယ်ခန္ဓာသာဖြစ်တယ်အနံ့ပေးခြင်းမှလေသူပြုခဲ့တဲ့မကောင်းမှုအောက်ကုသူကြောင့်ဖြစ်ပေါ်နေတဲ့အနံ့သာဖြစ်ပြီးတခါတရံမွေးချိန်သောအနံ့ပေးရင်ကုသိုလ်အဖို့ဘာကအမြရာ၍ချမ်းသာသောဘဝကိုရောက်ရှိကြသူတို့ကကျေးဇူးတင်ရောက်လာရောက်ပြတာတဲ့သဘောပဲဖြစ်တယ်။ဥစ္စာဆောင်ဥစ္စာဆောင်ကိုတော့အဘိဓမ္မာတန်ခိတ်မှာကြီးသောဝမ်းပိုက်ရှိကြကုန်သောကျေသောပြုသောဤသောမျက်စီရှိကြကုန်သောရက်ခိုက်တို့ကိုဂုံမှန်လို့ခေါ်ဆိုတယ်အဲ့ဒီကောင်မန်တို့ကိုအခုလောကမှာဥစ္စာဆောင်လို့ခေါ်တယ်။ဥစ္စာဆောင်ဟာမြေပုပ်ဘလူအနှွေးဝင်တွေဖြစ်ကြတယ်။ကုဝေဒနမင်းကြီးလက်အောက်အတော်အတန်ဖုံးတကူကြီးကြတယ်။ဘုံမစိုးနဘလူတို့ရင်အအုပ်အချုပ်ခံဖုံးတကူနေသောပိတ်တာမျိုးတွေဖြစ်တယ်။မူလရုပ်စင်းစိုးဝါးသူတွေဖြစ်ကြတယ်။ဒါပေမဲ့မိမိကိုယ်ကိုလှအောင်ဖန်ဆင်းနိုင်ကြပြီးတိုင်နန်းအတွင်းမှာပျော်ပျော်ရွှင်ရွှင်နေကြကြောင်းသူတို့ဘဝကိုဆွဲလန်းသားရနေကြတယ်။လူတို့ကဖိတ်ရင်တရားနာနိုင်နေသားတို့ခေါ်နိုင်တဲ့အိမ်မက်ပေးနိုင်တယ်။ဖျားတီသူတွေဟာဥစ္စာဆောင်တွေနဲ့ဝင်ပူး၍စကားပြောခြင်းတော်လည်းကောင်းအမျိုးသမီးငယ်ပုံစံဖန်ဆင်း၍အတူတကွရှင်စကားပြောနိုင်ပါလေ။အိမ်မက်လည်းပေးနိုင်တယ်။အလို့ပစ္စည်းတွေလည်းပေးနိုင်တယ်။တတ်ဆိုင်သောသူသားတိပေမဲ့အခြားသူတွေကဥစ္စာဆောင်လို့မပြောနိုင်ဘူး။အိမ်မက်ပေးလို့လည်းဖျားကိုပြုပြင်ခိုင်းပြီးလိုအပ်တာတွေကိုတောင်းဆိုခြင်းတွေလည်းပြုလုပ်ခိုင်းနိုင်ပါလေ။သူတို့ရှိနေတဲ့ဖျားကြီးတွေထင်ရှားလာအောင်ထိုင်လျက်စင်းတူးတော့ပေ20လောက်ကိုလည်းရင်းရင်ပြတတ်တယ်။ဖျားပြက်တွေရှိရင်လည်းပြန်တီးရန်တက်ဆိုင်သူတွေကိုအကြောင်းအမျိုးမျိုးနဲ့လှုံ့ဆော်တတ်ပါတယ်။လူတို့အားလဲရွှေငွေအစအချောင်းဝတ္ထုတွေပေးကမ်းနိုင်တယ်။ကျေးဇူးလည်းတည်တတ်ပါတယ်။၎င်းတို့ဘဝကိုဆွေးလန်းပြီးပျော်နေတတ်တယ်။ဒေါ်တော်တန်တန်ကုသိုလ်ပြု၍အမြဝေတော်လည်းကျွတ်လွတ်သူနေပါကြတယ်။ဖျားစည်းဒီတွေမှာနှစ်ပေါင်းထောင်နှစ်ချီ၍နေကြရသူတွေလည်းရှိပါတယ်။အချောင်းနေရာများမှာအဲ့ဒီဖျားတို့ပြောင်းရွှေ့လာကြသူတွေလည်းရှိပါသည်အချို့နေရာတွေမှာတိုက်ချုံနေလေအတူတူရှိတတ်ကြပါသည်နာမည်ပေးတော်လဲယခုခေတ်သောနာမည်တွေတွေ့ရသည်မြစိန်စောနန်းတွင်နန်းကလေးယမြက်နန်းတွင်နန်းတွင်အဆောင်ရှိသည့်ဖြင့်တွေ့ရသည်
ตัวรู้ว่าเนี่ยป้องทองเจ้าก้าปกติพิจารณาเลยอันอ๋อเสียไปแต่นั่นเชิงกะลีดุยเนี่ยเป็นบ่าวร้องเสียงนี้ไม่อยากตอกเกลือส่วนยิ่งจีนนี่จะบีพยายามบอกกับยูทูบล่าลีดุยกูจีนนี่ได้บ่าวบ่าวร้องเสียงอเมซ่าโอ้ก้าก้าวหน้าไปเปลี่ยนแปลงไปบารีมองเอียงอ่ะเป็นโมก้าตัวเบาเก่าอ่ะเป็นโมก้าเก่าเสียงเงี้ยซึ่งแต่ยาแต่ยามันนี่เป็นเนี่ยลูกเรียกเจ้าหลังปีศาจเต่าเนี่ยละ มิงอาบ้าเส้นสีโลเลยแต่ว่าจี้อาเมาอินยิงอูมิงอาเสียละป้าเก่าไม่พี่งานนี้เนี่ยงานนี่มาเพนัยมูเดียเป็นงาอากูอาเป็นจะเป็นปีเอาหน้าพี่เส้นมีปีทาร่ากว่ามาเพนปีนัยบูอาดิลูกพี่ดอตัวเย็นแล้วเอามาชีเดย์แต่ยังทบแต่เส้นมีอากูเมาอินยิงอาแต่ยังลอยเดย์เมาอินยิงน่าไม่ยากเข็งแต่คู่คู่เนี่ยแต่มีจะลูกพี่ก็ลุ้นทัวร์ตัวเก่าเนี่ย มองอินยิงเลยแต่ว่าจี้ยังลอยอากูโดดตัวตัวไปสั่งยากูสิงขอไล่เลยดอกกางเกงบ่มาติมบ่ทันทารีบอลูนักเก่าเนี่ยตัวรู้เธออาศัยมีนดอกบอลูตะกางอุดรยารีอะไรบอลูก็มองอินยิงอาอายุอัตยิบอยู่บีแต่ว่าจี้อาใหญ่หน้าข้อสั่งยันตัวน้าก็บอลูนักเก่าอุดรยารีอะไรบอลูนักเก่าแต่ว่าจี้อาใหญ่หน้าบีอาพี่เป๋วยาข้อสั่งตัวลีดีมองอินยิงเลยทิมมิจูยากาอะไรแต่ว่าจี้โอ้ในนี้บีย่ารู้จริงไหมใครยิ่งเสียละทว่าข้อลีดี อะไรเคยยิ่งละมันยิ่งละกันอ่ะแต่ยาวพยายามพิจารณาดีนะตาดบ้าอ่ะพี่เป็นเรื่องนี้เนี่ยมองอินยิ่งเนี่ยไล่บาบีลูรีโกเกตีมวยอ่ะเมงชามาไล่ลีดีเขาเกี่ยวมาสิดีนี่ตั้งใจนุชเนี่ยยืนเสียมุกการอดีมารีพิสองเกี่ยวบีพิบารีสละอาสามาอาสงไตน่าเสียงเบเกจารีอัจฉริยะจีจูอเมียจีเต็มมารีสละกาวรีเนี่ยน้อยมันทำมันส่งจีบามีสิ